ยาวจ้าลิเดียวก็ยิ่งลิเดียวก็ได้ที่จะไม่ได้ดูสิว่ะไม่รู้ว่าเขาจ้องมาชาบ้าก่อน เกสูไอ้แกมีเปียบแต่ตาหญิงแกบ่าก็ส่งไว้ไหนอ่ะเมนเบกก็อึกๆกูไม่เล่นเลยซวยนี่แกมาซวยเมื่อว่าน้าเลยเล็กกันแต่แม่งยังมีหัวกว่าตุ๊กตาน่ะตุ๊นี้ตุ๊หันเนี่ยย่องผีชิงตัวมาว่ะอะคูတော့เมนตุ๋ยไว้แก่ล่ะมาเป็ดตาแก่ล่ะตัดติแน่แก่ล่ะยောက်จ้ามาปีตาแก่ล่ะ ကိုယ်စီအမျိုးလင့်ချက်တွေစိတ်သုံးသွားပြီ။ရှင်ကြည်မှုတွေပြပြသွားပြီ။ ငါပေါ့ငါတခြားတယောက်ရဲ့ပြုပြင်သွန်လုံလိုက်တဲ့ပုံစံခွဲထက်ကဘွားတကူနေနဲ့လက်မခံနိုင်တာပါ။ငါရွေးချယ်တဲ့လမ်းဟာကောင်းချင်မှကောင်းပဲ၊စင်းရဲချင်စင်းရဲမယ်၊ကျင်းမြောင်ချင်ကျင်းမြောင်မှာပေါ့။ဒါပေမဲ့ငါကိုယ်တိုင်ရွေးချယ်တဲ့လမ်းဟာဘယ်လိုပဲဖြစ်နေဖြစ်နေငါအနာခတ်ကိုငါဘာသာဖန်တီးရယူပိုင်ခွင့်ရှိတယ်။ ရဲ့အခွင့်အရေးတွေကိုတော့ငါအပြည့်လိုချင်တယ်